ສະຫວັດດີມິດຕ່າງແດນ ແຟນຄລັບໝົດສູ່ໝ່ອງສູ່ບ່ອນ ທັງໃນປະເທດ ແລະ ນອກປະເທດເດີຄ່ະພີ່ນ້ອງ. ມື້ນີ້ຊິມາແຊร์ຂໍ້ມູນຂ່າວເລື່ອງຈັບຄົນສົ່ງລາວເດີພີ່ນ້ອງ. ກໍຍັງມີຫຼາຍໆຕໍ່ຫຼາຍຄົນຕັ້ງຄຳຖາມຢູ່ເນາະພີ່ນ້ອງ. ສຳລັບພີ່ນ້ອງໃນປະເທດອາເມລິກາ ແລ້ວກະພີ່ນ້ອງທາງປະເທດລາວເນາະພີ່ນ້ອງເນາະ ເລື່ອງຈັບຄົນສົ່ງເນາະພີ່ນ້ອງ. ເພິ່ນສົ່ງບໍ່ແມ່ນໂດຍສະເພາະແຕ່ປະເທດລາວຢ່າງດຽວພີ່ນ້ອງ ສົ່ງເບິດທຸກຊົນຊາດຊົນເຜົ່າ ສົ່ງເບິດທຸກປະເທດຄ່ະພີ່ນ້ອງ. ບໍ່ແມ່ນສົ່ງເບິດທຸກຄົນເດີພີ່ນ້ອງເດີ ສົ່ງເບິດທຸກປະເທດ ທຸກຊົນຊາດຊົນເຜົ່າທີ່ອາໄສຢູ່ໃນສະຫະລັດອາເມລິການີ້ ເພິ່ນຈັບສົ່ງເບິດ ຕັ້ງແຕ່ ບໍ່ແມ່ນວ່າສົ່ງເບິດທຸກຄົນຄ່ະພີ່ນ້ອງ. ແຕ່ລະບຸກຄົນນະ ຂໍ້ຫາບໍ່ຄືກັນ ຄະດີບໍ່ຄືກັນພີ່ນ້ອງ. ບໍ່ແມ່ນວ່າເພິ່ນຊິຈັບສົ່ງແບບບໍ່ມີເຫດຜົນ ເພິ່ນກໍມີເຫດຜົນຂອງເພິ່ນພີ່ນ້ອງ. ດຽວຕາມໄປຮັບຊົມພ້ອມໆກັນພີ່ນ້ອງ. ຂໍ້ມູນເລັກໆນ້ອຍໆນີ້ ກໍຫວັງວ່າຄົງເປັນປະໂຫຍດໃຫ້ກັບພີ່ນ້ອງຊາວອົບພະຍົບທີ່ອາໄສຢູ່ໃນສະຫະລັດອາເມລິກາເນາະພີ່ນ້ອງເນາະ. ອັນນີ້ມັນກະກ່ຽວກັບຄວາມເປັນຢູ່ຂອງປະຊາຊົນອົບພະຍົບມາຈາກຫຼາຍຊົນເຜົ່າທີ່ອາໄສຢູ່ໃນອາເມລິກາເນາະພີ່ນ້ອງເນາະ. ຂ້ອຍກໍເລີຍຕິດຕາມຂ່າວຕາມແຫຼ່ງຂ່າວເລັກໆນ້ອຍໆ ກໍໄດ້ຂໍ້ມູນຊິມາເວົ້າສູ່ຟັງເລັກນ້ອຍເນາະ. ທາງພີ່ນ້ອງທາງບ້ານເຮົາອາດຈະຢາກຮູ້ວ່າດ້ວຍເຫດໃດວ່າລັດຖະບານເພິ່ນຈັ່ງສົ່ງ ແລ້ວກະທາງລັດຖະບານລາວເປັນຫຍັງເພິ່ນຈັ່ງຍອມຮັບໄດ້. ເມື່ອກ່ອນນີ້ເພິ່ນເຄີຍສົ່ງນີ້ ເພິ່ນຮັບບໍ່ໄດ້ ເພິ່ນບໍ່ຍອມຮັບເອົາ. ກະອັນນີ້ກະຂ້ອຍຄິດວ່າອາດຈະຖືກກົດດັນທາງສະຫະລັດພໍສົມຄວນເນາະພີ່ນ້ອງເນາະ ຫຼືວ່າເຂົາເຈົ້າມີຂໍ້ແລກປ່ຽນກັນທາງການເມືອງເນາະ. ອັນນີ້ເຮົາບໍ່ຮູ້ຂໍ້ມູນເດີພີ່ນ້ອງເດີ. ອັນນີ້ຂ້ອຍໄດ້ຂໍ້ມູນມາຕາມແຫຼ່ງຂ່າວຕ່າງໆເລັກນ້ອຍເນາະພີ່ນ້ອງເນາະ ຊິມາເວົ້າສູ່ຟັງ. ເປັນຫຍັງວ່າທາງລັດຖະບານຈັ່ງສົ່ງຄົນກັບ? ໜຶ່ງເດີ ເຮົາຈະເອົາຫຍິບຍົກຕົວຢ່າງນາງມາຢານເນາະ ເປັນຄົນແລກ. ສອງ ມີສອງຊາຍໜຸ່ມເນາະ. ຕໍ່ມາໄປເບິ່ງເລື່ອງແບັກກຣາວຂອງເຂົາພີ່ນ້ອງ ປະຫວັດຄວາມເປັນມາຂອງເຂົາເບື້ອງຫຼັງພີ່ນ້ອງ ວ່າຄົນຜູ້ກ່ຽວທີ່ຖືກສົ່ງນີ້ ມີຜົນງານດີຈັ່ງໃດ ສ້າງຜົນງານດີຈັ່ງໃດໃນປະເທດ ໃນຊີວິດຂອງຕົວເອງເນາະພີ່ນ້ອງ. ພວກນີ້ນີ້ອາດຈະສ້າງຄະດີບໍ່ດີ ເຮັດຄ້າຂອງເຖື່ອນ ທຣາຟຟິກກິງ ເຈົ້າໜ້າທີ່ຈັບໄດ້ ດຳເນີນຄະດີ ຕິດຄຸກ ມີຂໍ້ມູນຢູ່ໃນ ມີຊື່ຢູ່ໃນຂໍ້ມູນເຂົາ. ຜູ້ບໍລິໂພກຂ່າວຫາຂໍ້ມູນນີ້ກໍເບິ່ງໃຫ້ດີໆເດີພີ່ນ້ອງເດີ ອາດຈະເປັນຂ່າວລື ເຟກນິວສ໌ເນາະພີ່ນ້ອງເນາະ. ຂ່າວມີເດຍຄູ່ມື້ນີ້ເຂົາສາມາດຂຽນຂຶ້ນມາເວົ້າໄດ້ແບບຂ່າວລືເນາະພີ່ນ້ອງ. ຢາກໃຫ້ພີ່ນ້ອງນີ້ຕັ້ງສະຕິ ແລະ ມີສະຕິ ສຶກສາຫາຂໍ້ມູນແຫຼ່ງຂ່າວຕ່າງໆ ແບບຈາກຊ່ອງ ທາງຊ່ອງ ທາງສະຖານີເນາະພີ່ນ້ອງເນາະ. ອັນນີ້ ທາງນີ້ນີ້ອາດຈະມີຂໍ້ມູນທີ່ຈິງກວ່າເນາະ. ກໍບໍ່ຢາກໃຫ້ພີ່ນ້ອງແຕກຕື່ນຕົກອົກຕົກໃຈ ພະເວີພະວາເນາະພີ່ນ້ອງເນາະ. ຂໍເປັນກຳລັງໃຈໃຫ້ກັບພີ່ນ້ອງ ພໍ່ແມ່ພີ່ນ້ອງປະຊາຊົນທີ່ອາໄສຢູ່ໃນສະຫະລັດອາເມລິກາ ທຸກຊົນຊາດຊົນເຜົ່າເດີພີ່ນ້ອງເດີ. ກໍຢາກໃຫ້ລະວັງໜຶ່ງຫຍັງ ໜຶ່ງ ທີ່ສຳຄັນທີ່ສຸດນີ້ກໍຄື ຄົນທີ່ເຂົ້າມາອາໄສຢູ່ໃນ 30-40 ປີໃນສະຫະລັດນີ້ບໍ່ຍອມຕັດສັນຊາດ. ອັນນີ້ກໍ ຖ້າຜູ້ໃດຮູ້ສຶກໂຕວ່າຈັ່ງຊີ້ກໍຕ້ອງໄປມາໃສກໍໃຫ້ລະມັດລະວັງ ໃຫ້ລະມັດລະວັງໂຕເດີພີ່ນ້ອງເດີ. ເພາະວ່າຂໍ້ນີ້ນີ້ອາດຈະສຳຄັນກັບທຸກໆຄົນທີ່ອາໄສຢູ່ໃນສະຫະລັດອາເມລິກາເດີພີ່ນ້ອງເດີ. ກໍໃຫ້ລະວັງໄວ້ ທີ່ເຂົ້າມາ 30-40 ປີແລ້ວ ບໍ່ຍອມຕັດສັນຊາດ ເພິ່ນຊິຖືວ່າບຸກຄົນຜູ້ກ່ຽວນັ້ນບໍ່ຮັກຊາດ ບໍ່ຮັກຊາດເພິ່ນເນາະ. ເຂົ້າມາບໍ່ແມ່ນ 5 ປີ 10 ປີ ໃຊ້ເວລາທຳມາຫາກິນໃຊ້ຊີວິດຢູ່ໃນປະເທດເພິ່ນນານພໍສົມຄວນ ແຕ່ບໍ່ຍອມຕັດສັນຊາດ ເພິ່ນຊິຕັ້ງຂໍ້ຫາຈັບສົ່ງພີ່ນ້ອງ. ອັນນີ້ກໍຖືວ່າເປັນຂໍ້ມູນທີ່ເປັນປະໂຫຍດໃຫ້ກັບພີ່ນ້ອງທີ່ອາໄສຢູ່ໃນສະຫະລັດອາເມລິກາເດີພີ່ນ້ອງເດີ. ເພາະວ່າມີຄອບຄົວໜຶ່ງຊາວໂຄລອມເບຍເນາະ ມາ 34 ປີ ບໍ່ເຄີຍຕັດສັນຊາດ ກໍຕັ້ງຂໍ້ຫາຈັບສົ່ງໄດ້ພີ່ນ້ອງ. ອັນນີ້ສຳລັບຄວາມຄິດຂ້ອຍນະ ປະເທດນີ້ ສະຫະລັດອາເມລິການີ້ ຜູ້ໃດເຂົ້າມາ ລັດຖະບານເພິ່ນໃຫ້ໂອກາດ ປະເທດທີ່ໃຫ້ໂອກາດ ໃຫ້ໂອກາດດີໆທຸກຢ່າງກັບພີ່ນ້ອງ ໂອກາດການງານ ໂອກາດຊອກຫາ ສະແຫວງຫາອະນາຄົດ ເປັນໂອກາດ ໃຫ້ໂອກາດທີ່ສະແຫວງຫາໃນທາງທີ່ດີກັບພີ່ນ້ອງ ມີການມີງານໃຫ້ເຮັດ ບໍ່ອືດການງານໃຫ້ເຮັດຢ່າງສຸດຈະລິດນະພີ່ນ້ອງ. ເພິ່ນໃຫ້ໂອກາດສິດເວົ້າ ສຽງເວົ້າ. ສຳລັບຂ້ອຍນີ້ ຂ້ອຍເສຍດາຍແທນຂະໜາດພີ່ນ້ອງ ຂ້ອຍເສຍດາຍແທນໂອກາດດີໆ ພີ່ນ້ອງ. ເປັນຫຍັງບໍ່ສະແຫວງຫາໂອກາດທີ່ດີໆກັບຊີວິດຂອງໂຕເອງນະພີ່ນ້ອງ? ເພິ່ນໃຫ້ໂອກາດທຸກຢ່າງ ຖ້າເຈົ້າເກັ່ງ ເພິ່ນໃຫ້ເຮົາຮຽນຟຣີພີ່ນ້ອງ ລັດຖະບານເພິ່ນຈ້າງໃຫ້ເຮົາຊ້ຳ ລັດຖະບານເພິ່ນຈ້າງເຮົາຊ້ຳດຽວນີ້ນະ ໄປຮຽນຕໍ່ ເລື່ອງການໄປຮຽນຕໍ່ ເພິ່ນກໍໃຫ້ເຮົາຟຣີໆອີກພີ່ນ້ອງ ຄັນເຈົ້າຮຽນເກັ່ງນັ້ນ. ເລື່ອງການງານໃນສະຫະລັດອາເມລິການີ້ກໍບໍ່ອຶດແຮງງານ ການງານທີ່ເຮັດທີ່ດີໆ ທີ່ສຸດຈະລິດ. ແຕ່ວ່າຄົນເຮົາຄວາມຄິດບໍ່ຄືກັນເນາະ ເຂົ້າມາແລ້ວ ກິນຫຼູຢູ່ສະບາຍ ສ້າງຄະດີ ເຮັດເລື່ອງແນວບໍ່ດີ ເຮັດທຳມາຄ້າຂາຍກໍຂາຍຂອງເຖື່ອນ ຄ້າມະນຸດ ຄ້າຢາ ແນວມັນຜິດກົດໝາຍນະ ເພິ່ນຈັບໄດ້ ເຈົ້າກໍເປັນຄົນທີ່ຕິດຄະດີທີ່ບໍ່ດີແຫຼະ ບັດເພິ່ນຈັບໄດ້ແລ້ວ ມີຄະດີ ເປັນຄົນບໍ່ດີແລ້ວ. ຄັນຊິມາຄິດຕອນນີ້ກໍສາຍເກີນໄປຫຼາຍພີ່ນ້ອງເອີຍ ຊິມາຄິດກັບໂຕກັບໃຈຕອນນີ້ກໍສາຍໄປແລ້ວ ເພາະວ່າລັດຖະບານເພິ່ນຕັ້ງນະໂຍບາຍອອກມາ ແບບໜ້າມືໄປຫຼັງມືໄປແລ້ວພີ່ນ້ອງເອີຍ. ກໍຂໍສະແດງຄວາມເສຍໃຈກັບພໍ່ແມ່ພີ່ນ້ອງຜູ້ໃດທີ່ຖືກ ມີລາຍຊື່ຢູ່ໃນບັນຊີເຂົາແລ້ວເນາະພີ່ນ້ອງ ກໍພະຍາຍາມປັບໂຕໃຫ້ເຂົ້າກັບສະພາບຄວາມເປັນຢູ່ທາງປະເທດລາວເນາະພີ່ນ້ອງເນາະ. ນີ້ບໍ່ໄດ້ເວົ້າໃສ່ຮ້າຍໃຫ້ກັບທຸກຄົນເດີພີ່ນ້ອງເດີ ໃຫ້ພີ່ນ້ອງໄປຊອກຫາຂໍ້ມູນເລື່ອງເບື້ອງຫຼັງຂອງເຂົາ ວ່າເຂົາສ້າງຄຸນງາມຄວາມດີຈັ່ງໃດແດ່. ຂ້ອຍຄິດວ່າບໍ່ມີແນ່ນອນ ມີແຕ່ເລື່ອງບໍ່ດີໃນເບື້ອງຫຼັງປະຫວັດ. ສ່ວນໃຫຍ່ນີ້ຊິຢູ່ໃນຄາລິຟໍເນຍນີ້ ຄ້າຂອງເຖື່ອນໄດ້ງ່າຍທີ່ສຸດຄ່ະພີ່ນ້ອງ. ຄົນເຖື່ອນກໍຫຼາຍ ຄ້າຂອງເຖື່ອນກໍຫຼາຍ. ອັນນີ້ຂ້ອຍຊິຫຍິບເອົາຂໍ້ມູນສັ້ນໆ ໃນວິດີໂອທີ່ເຈົ້າໜ້າທີ່ເພິ່ນຈັບແລ້ວດຳເນີນຄະດີມາໃຫ້ເບິ່ງເດີພີ່ນ້ອງເດີ. ລໍຕິດຕາມເບິ່ງຄ່ະພີ່ນ້ອງ. Shot and killed as they slept. It was a gruesome scene out of rural Riverside County, a brutal killing that authorities believe was committed by members of a violent Laotian street gang out of San Diego. Seven people killed at this Aguanga property some 20 miles east of Temecula. During the initial investigation, the location was identified as a large-scale marijuana operation. Generally, these types of operations are known to contain large amounts of cash. And that's what investigators believe the suspects were after, because when law enforcement searched the property, no cash was found. Several people were living there at the time, working to make money. Many of them believed to be part of a human trafficking operation. Some of them had arrived straight from Laos, and some had arrived from other places in California. Back on September 7th of 2020, deputies ນີ້ແຫຼະຄ່ະພີ່ນ້ອງ ຄືຂໍ້ມູນທີ່ເຂົາເຈົ້າໄດ້ມາຈາກບຸກຄົນທີ່ມີຊື່ຢູ່ໃນບັນຊີເຂົາ ຊິຕຽມຈັດສົ່ງ ມີແຕ່ຄົນພວກນີ້ແຫຼະພີ່ນ້ອງ ຫຼາຍກວ່າໝູ່ທີ່ສຸດ. ເຮົາເຂົ້າມາຢູ່ໃນສະຫະລັດນີ້ ມັນສ່ຳກັບເມືອງສະຫວັນແລ້ວພີ່ນ້ອງເອີຍ ຈັກຊິເອົາສ່ຳໃດອີກ. ບັດທີນີ້ມາສ້າງຄະດີບໍ່ດີນີ້ ເພິ່ນສົ່ງກັບບ້ານ ນະໂຍບາຍເພິ່ນນີ້ ເຮົາຊິໄປຮູ້ບ້ານເມືອງເພິ່ນຊິເຮັດຈັ່ງໃດ ຂຶ້ນຈັດລະບຽບແບບໃດເນາະ. ກໍຄືຈັ່ງຊີ້ແຫຼະ ພໍ່ໃຫຍ່ທຣຳຂຶ້ນມາ ລາວຈັດລະບຽບຂອງລາວແບບນີ້ ລາວຈັບພວກທີ່ຖືກຄະດີນີ້ ມີຄະດີນີ້ສົ່ງກັບຈັ່ງຊີ້ ເຈົ້າຊິໄປທຳມາຫາກິນຫຍັງແຫຼະ ຢູ່ທາງບ້ານ ປະເທດເຈົ້າກໍບໍ່ມີແຫຼ່ງທຳມາຫາກິນຢູ່ແລ້ວ. ຄົນໃນປະເທດຂອງເຈົ້າກໍຫຼັ່ງໄຫຼກັນໄປທຳງານຢູ່ປະເທດໄທຢູ່ແລ້ວ ຫາກິນຢູ່ປະເທດໄທຢູ່ແລ້ວພີ່ນ້ອງ. ສຳລັບຄວາມຮູ້ສຶກຂ້ອຍເອງນີ້ນະ ຂ້ອຍຄິດວ່າຈົບແລ້ວຊີວິດ. ຍ້ອນຫຍັງ? ຍ້ອນເພາະວ່າເຈົ້າເຂົ້າມາຢູ່ໃນປະເທດນີ້ ສ່ຳກັບວ່າມາຢູ່ໃນເມືອງສະຫວັນແຫຼະພີ່ນ້ອງ. ເຈົ້າຢາກດຶງເຈົ້າເອງລົງໄປນະລົກເອງ. ເພິ່ນໃຫ້ໂອກາດທຸກຢ່າງພີ່ນ້ອງ. ເຂົ້າມາຢູ່ໃນປະເທດນີ້ນີ້ ເພິ່ນໃຫ້ສິດ ໃຫ້ສຽງ ໃຫ້ໂອກາດດີໆທັງນັ້ນເລີຍພີ່ນ້ອງ. ຄັນຜູ້ຢາກສະແຫວງຫາອະນາຄົດທີ່ດີ ບໍ່ຢາກເວົ້າຫຼາຍຄ່ະພີ່ນ້ອງເອີຍ. ຂ້ອຍກໍໄດ້ ຢິບຍົກຂໍ້ມູນຕາມແຫຼ່ງຂ່າວຕ່າງໆນັ້ນແຫຼະພີ່ນ້ອງ ມາເລົ່າສູ່ພີ່ສູ່ນ້ອງຟັງ. ອັນນີ້ຈາກຊ່ອງສະຖານີເລີຍ ຂ້ອຍຊິບໍ່ບໍລິໂພກຂ່າວອື່ນໆຕ່າງໆ. ປົກກະຕິແລ້ວຊີວິດຈິງຂອງຂ້ອຍນີ້ກໍບໍ່ແມ່ນຜູ້ຄົ້ນຫາບໍລິໂພກຂ່າວການບ້ານການເມືອງເນາະ. ອັນນີ້ຂ້ອຍກໍເຫັນວ່າບ້ານເມືອງເພິ່ນກໍກຳລັງຈັດລະບົບລະບຽບຢູ່ ກໍຮ້ອນໆຢູ່ ທັງຜູ້ອາໄສຢູ່ໃນສະຫະລັດອາເມລິກາ ຂ້ອຍກໍເລີຍຢາກມາຄົ້ນເບິ່ງຂໍ້ມູນແຫຼ່ງຂ່າວຕ່າງໆເນາະ ເລັກນ້ອຍ ໄດ້ຂໍ້ມູນຕາມຊ່ອງສະຖານີຕ່າງໆ ມາ ເລົ່າມາແຊຂໍ້ມູນໃຫ້ພີ່ນ້ອງເບິ່ງ ບາງຄັ້ງບາງຄາວເລັກນ້ອຍເດີພີ່ນ້ອງເດີ. ຖ້າຜູ້ໃດຢາກຕິດຕາມແຫຼ່ງຂ່າວ ເລື່ອງລາວຂ່າວສານຫຼາຍກວ່ານີ້ກະມີຫຼາຍຊ່ອງຢູ່ຄ່ະພີ່ນ້ອງ ມີຫຼາຍຊ່ອງຢູ່ ເພິ່ນເວົ້າຂ່າວກ່ຽວກັບສົ່ງຄົນກັບປະເທດເດີພີ່ນ້ອງເດີ. ສຳລັບຄລິບນີ້ຂ້ອຍກະມີສ່ຳນີ້ມາເລົ່າສູ່ຟັງ ພໍ້ກັນໂອກາດໜ້າຢູ່ໃສ ຢ່າລືມຕິດຕາມເດີພີ່ນ້ອງເດີ. ກະສຳລັບຄລິບນີ້ຂອບຄຸນທີ່ເຂົ້າມາຕິດຕາມຮັບຊົມຄ່ະພີ່ນ້ອງ ເປັນກຳລັງໃຈໃຫ້ສະເໝີມາຄ່ະພີ່ນ້ອງ. ສຳລັບມື້ນີ້ລາໄປກ່ອນຄ່ະ.